ສະບາຍດີຕອນເຊົ້າເດີທຸກຄົນ. ໂອ້ ວ່າຊິຕື່ນເຊົ້າ ພາທຸກຄົນມາໂລະລາດແຕ່ 6 ໂມງ ແຕ່ຕື່ນບໍ່ໄຫວທຸກຄົນ. ຕອນນີ້ 10 ໂມງ 40. ໄປ ດຽວກົບພາເລາະ ແຕ່ເຂົາເຈົ້າກໍຍັງບໍ່ປິດເນາະ ແລ້ວມັນກໍເລີ່ມຮ້ອນແລ້ວເດ້. ຈະມີຂາຍເຄື່ອງຈັ່ງຊີ້ແຫຼະ ແລ້ວກໍບູດຕ່າງໆ. ໂອ້ ເພງລິຂະສິດອີກແຫຼະ. ອັນນີ້ແມ່ນ PM ເນາະທຸກຄົນ PM ນີ້ຫຼາຍແຮງ. ໄປ ພໍເດັກນ້ອຍນີ້ຫຼິ້ນແປ້ງຢ່າງຮຽບຮ້ອຍແລ້ວ. ເພິ່ນຄຶກຄັກເນາະທຸກຄົນເນາະ ຄັກໃດ໋. ກົບມັກແບບຟີລຈັ່ງຊີ້ແຫຼະ. ນີ້ແຫຼະໂລະລາດທຸກຄົນ ມາເລາະຕະຫຼາດ. ໂລະກໍຄືເລາະ ເລາະກໍຄືເລາະຊື້ເຄື່ອງຊື້ຂອງ ລາດ. ຫາກະອາບນ້ຳເນາະ ມາຊິປຽກອີກລະ. ອັນນີ້ກົບກໍເລາະຄົນດຽວທຸກຄົນ ມີເອັນເຫຼືອງ ພໍມີຂາຍຂອງກິນ ອີ່ຫຍັງຕ່າງໆ. ຝັ່ງນີ້ກໍເປັນປືນສີດນ້ຳ ຂອງຫຼິ້ນທຸກຄົນ. ເຂົາເຈົ້າຈະເປີດແຕ່ 6 ໂມງ ຈົນຮອດໜ້າຈະທ່ຽງທຸກຄົນ ໜ້າຈະ 12 ໂມງ. ຈະເປີດເພງຈັ່ງຊີ້ແຫຼະເນາະ ແຕ່ລະບູດກະ ເບິ່ງໄດ້ວ່າມື້ນີ້ກົບຍ່າງໄປນີ້ ຊິເຫັນຄົນຮູ້ຈັກບໍ່ ແລະ ຊິເຫັນຈັກຄົນທຸກຄົນ. ແຕ່ວ່າແນ່ນອນຕ້ອງເຈີແນ່ນອນ. ເສື້ອໂຊງຊ້າງທີ່ວ່າຂາຍໃນຕະຫຼາດມືດກໍມາຂາຍທຸກຄົນ. ເປັນບູດເນາະ ຈະເປັນສອງໂຊນເດ້ ໂຊນນີ້ກັບໂຊນນັ້ນ. ອັນນີ້ຈະຍ່າງໄປຍ່າງລົງ. ລືມຈັບຄັນຮົ່ມມາເນາະ ຄັນຮົ່ມທີ່ຊື້ຢູ່ໃສວະ ຕອນຝົນຕົກ ວຽນາ ແມ່ນລະ ຊື້ຢູ່ວຽນາ. ກະຢ່າມັນຊະ. ໂອ້ ຄົນມາທ່ຽວຫຼາຍເດ້ ເສຍດາຍ PM ເນາະທຸກຄົນ. ໝາກຄໍ່ ໝາກຄໍ່. ຍາວໄປຮອດພຸ້ນພຸ້ນໄດ໋ທຸກຄົນ ຮອດເດີ່ນທາດ ໄກເດ້ ເດີ່ນທາດ ເດີ່ນທາດຫຼວງເນາະ. ແລ້ວເດີ່ນທາດຫຼວງກໍຈະມີບູດຈັ່ງຊີ້ອີກ ແບບຄຶກຄັກເນາະ ຜູ້ໃດບໍ່ເຄີຍມາທ່ຽວເດ້. ມື້ນີ້ເຂົາເຈົ້າຈະມີພິທີຕົບຜາສາດຊາຍບໍ່ ປະມານ 1 ໂມງທຸກຄົນ. ຈະມີກິດຈະກຳ ມີອີ່ຫຍັງຫຼາຍເດ້. ເດ້ ກົບຊິເອົາເກີບແບບມື້ວານນີ້ ຄືໂຕນີ້ ມັນເປັນເຟືອງ ມັນຖືກນ້ຳແລ້ວມັນລຸຍ. ໂອ້ ຄົກນ້ອຍໆ ມິນິເນາະ ເອົາໄປຕ່າງປະເທດນຳ. ຕິບເຂົ້າ ກົບກໍຊິລໍກິນເຂົ້າເລີຍທຸກຄົນ. ຊີ້ນອັນນີ້ ອັນນີ້ເຂົ້າປຽກ ເຂົ້າປຽກເຕົາຟືນ. ກໍຍັງບໍ່ຢາກໄດ້ເຂົ້າປຽກ ກໍກິນຫຼາຍແລ້ວ. ໄປກ່ອນຊະ ວ່າຊິທັກເອື້ອຍເພິ່ນ. ສ່ວນຫຼາຍຄົນຈະມາແຕ່ເຊົ້າທຸກຄົນ ມັນຈຶ່ງບໍ່ຮ້ອນເດ້. ອັນນີ້ຂະໜົມບ້າບິນ. ປົກກະຕິຈະເຫັນພວກຂາຍເຄື່ອງ ພວກເປັນຂອງລາວອີ່ຫຍັງເດ້ທຸກຄົນ. ພຸ້ນນະ ເພງກໍຄຶກຄັກ ເລີ່ມກິນເບຍແຕ່ຕອນນີ້ເລີຍເດ້. ໂອ້ໂຫ ໂຫດ ໂຫດ. ມີບູດອັນນີ້ອີກ. ໂທດໃຫ້ຢ່າມາພັນ ມານໃຫ້ຢ່າມາປຽດ ອັນຕະລາຍຢ່າມາໂງ່. ຕອນນີ້ມື້ໜ້າຂໍໃຫ້ຄ້ຳຊູຍູ້ຂຶ້ນ ຂໍບຸນມາສູ່ ຂໍອາຍຸເຈົ້າໄດ້ດັ່ງໝາກນັ້ນ ປາດຖະໜາ ພຸດໂທກັງ ທຳໂມກັງ ສັງໂຄກັງ ອາຍຸໝັ້ນຍືນແສນປີ ຢູ່ດີມີສຸກ. ຈຳໜ່າຍເຄື່ອງດົນຕີລາວເດີມ ອຸປະກອນເຄື່ອງດົນຕີລາວເດີມ ແລະ ຮັບໃຊ້ເສບດົນຕີທຸກປະເພດ. ຄັກໃດ໋ທຸກຄົນ ຫຼວງພະບາງນີ້ແບບຍັງຮັກສາວັດທະນະທຳຮີດຄອງໄດ້ຢູ່ນະ ເຫັນບໍ່? ມັນຈະຕ່າງຈາກແຂວງອື່ນເນາະທຸກຄົນ. ນີ້ຂາຍປາກັດ. ອັນນີ້ຫິວເຂົ້າເນາະ ມັນກໍຈະມີບູດ. ໂອ້ ອັນນີ້ມາແຕ່ໄທຕິນີ້ ປັງວ້າວວ້າວ ຂະໜົມ ບູດຕ່າງໆແຫຼະເນາະ. ຂະໜາດຕອນສວຍເດ້ນີ້ ຄົນຍັງສ່ຳນີ້ທຸກຄົນ. ແລະຈຸດຖ່າຍຮູບເນາະ ມາໂລດລະ ຕ້ອງໄປພຸ້ນ ແລ້ວໄປຖ້າຢູ່ຫັ້ນ. ກະແລັມ ອາກາດຕອນນີ້ກໍຍັງບໍ່ຮ້ອນປານໃດເດ້ ແຕ່ກໍເອົາເລື່ອງທຸກຄົນ ໜ້າຈະ 30 ປາຍ 33 ອົງສາທຸກຄົນ 33 ດີກຣີ ດີກຣີຟາເຣນໄຮ 92 ຟາເຣນໄຮທຸກຄົນ ຮ້ອນເດ້. ໂອ້ຍ ອັນນີ້ງົວປິ່ນ ອັນນີ້ງົວປິ່ນ ຮ້ານດັງເລີຍ ປິ່ນເປັນໂຕເລີຍເດ້ທຸກຄົນ. ຮ້ານນີ້ຂາຍມື້ລະສອງສາມໂຕ. ຄັກໆໆ ຊີ້ນເສັ້ນມີຄົບນະທຸກຄົນ ແລ້ວກໍມີຖ່າຍຮູບເດ້. ສະບາຍດີປີໃໝ່ລາວ ລາວນິວເຢຍ ປີ 2026 ແລ້ວກະໂລະລາດບຸນເດືອນ 5 ຫຼວງພະບາງ. ເດັກນ້ອຍລົງໄປອາບເລີຍ. ໂອ້ ຖືກໃຈ ລົງໄປອາບເລີຍພຸ້ນ. ໂອ້ ມ່ວນເນາະ. ຝຣັ່ງກັນຍິງປືນ. ຍິງໄດ້ ເອົາ ເຢັນ. ອ້າຍຍິງເດີ ມີການຂໍອີກເດ້ ເພາະວ່າອັນນີ້ເຊົ້າໂພດທຸກຄົນ. ໂອ້ ເຮົາຊິຍ່າງໄປພຸ້ນ ຍ່າງໄປພີ້ແລ້ວຈຶ່ງອ້ອມ. ເຫັນບໍ່ ຈະຖ່າຍຮູບຈັ່ງຊີ້ ແລ້ວພວກໝູ່ກົບ ຫຼືວ່າພວກລຸ້ນອ້າຍກົບກໍຈະມີຮູບເນາະ ເພາະວ່າເຂົາຈະປິ່ນເດ້ ສະໄໝກ່ອນ ຖ່າຍຮູບແລ້ວກໍປິ່ນ ແບບຟີລດຽວພວກເຮົາໄປບຸນທາດຫຼວງ ໄປບຸນຊ່ວງເຮືອຊີ້ນະທຸກຄົນ ກໍຈະຖ່າຍຮູບກັບ. ໂອ້ ຄຶກຄັກແຮງ ຄຶກຄັກແຮງ ຄຶກຄັກ. ແລ້ວບາງບູດກໍເລີ່ມປິດລະ ເພາະວ່າຈະມີ ບໍ່ຮູ້ວ່າຈະມີຂະບວນແຫ່ຫຼືບໍ່. ຕອນນີ້ຍັງບໍ່ເຫັນຄົນ ເຫັນຄົນຮູ້ຈັກແລ້ວເມື່ອກີ້ນີ້. ກະແລັມ ກະແລັມກັນຫຼາຍເນາະ ໄອຕິມ ໄອຕິມ. ໂອ້ ສຽງເພງລິຂະສິດກົບກໍໜ້າຈະລົບແຫຼະທຸກຄົນ ຫຼືບໍ່ຊັ້ນກໍເວົ້າດັງໆ ແລ້ວກໍຢຸດເນາະ. ເສື້ອຜ້າຕ່າງໆ ມີຫຼາຍເລີຍທຸກຄົນ ມີບູດ ບູດຫຼາຍບູດເລີຍ ເຄບເນາະ ຟີລຮອບບຸນນຳກັນເນາະທຸກຄົນ. ນີ້ແຫຼະ ເສື້ອຜ້າຕ່າງ ໆ ໃນງານບຸນປີໃໝ່ລາວປະຈຳປີ 2026 ງານບຸນນີ້ LDB ຈັດໃຫ້ ມາຈາກບຸນແນວໃດ ຕິບເຂົ້າອີ່ຫຍັງ ໂອ້ ຫຼາຍເລີຍ. ທັງນີ້ໃນງານບຸນປີໃໝ່ລາວປະຈຳປີ 2026 ສຳລັບພໍ່ແມ່ພີ່ນ້ອງ ກູ້ໄພກໍມີເນາະ ເປີດບັນຊີພາຍໃນງານ ຢູ່ທີ່ບູດ LDB Bank ຟຣີຄ່າທຳນຽມໃນການເປີດບັນຊີທຸກ ຈັກຊິກິນຫຍັງ ພ້ອມທັງຕິດຕັ້ງນຳໃຊ້ແອັບ LDB Plus ໃຫ້ພ້ອມ. ຍັງບໍ່ໝົດພຽງແຕ່ເທົ່ານັ້ນ ທ່ານຍັງຈະໄດ້ຮັບຂອງແຈກຂອງແຖມທີ່ຫຼາກຫຼາຍ. ເສື້ອຜ້າ ໂສ້ງ ເສື້ອ ປືນສີດນ້ຳ ອີ່ຫຍັງມີຄົບ ກະແລັມ. ເສື້ອ ອັນນີ້ສະມາຄົມພິການຕາບອດລາວທຸກຄົນ. ຄົນພິການຕາຂອງພວກເຮົາຈະມີຄຳຂວັນເນາະ ການເປັນພິການບໍ່ແມ່ນຂໍ້ຈຳກັດໃນການຈ້າງງານເນາະ. ມີບູດ ພວກເຮົາຈະກ້າວໄປດ້ວຍກັນ ຖ້າສັງຄົມໃຫ້ໂອກາດ. ເດັກນ້ອຍປຽກເບິດລະ ເດັກນ້ອຍນີ້ພາກັນປຽກເບິດລະ ພາກັນສັ່ນລະ. ໂອ້ ໄກເດ້ທຸກຄົນ ຍ່າງໄປໄກເດ້. ດຽວກົບຊິພາເລາະເນາະ. ນີ້ກໍເບິ່ງກັນໄປຍາວໆທຸກຄົນ. ແລ້ວກໍຈະມີຮ້ານເຂົ້າປຽກ ຮ້ານຫຍັງຂາຍ ບູດ. ອໍ ປືນບັກຫຼາຍເນາະ 75 ປືນລູກຊີ້ນ ຮອດດອກ. ປົກກະຕິນີ້ກົບບໍ່ໄດ້ອອກເຊົ້າປານນີ້ເລີຍທຸກຄົນ. ແຕ່ລະປີນີ້ກົບມາຫຼວງພະບາງເນາະ ແຕ່ຈະອອກຕອນ 4 ໂມງ 5 ໂມງ ຕອນຕາເວັນມັນໃກ້ຈະຕົກແລ້ວ ເພາະມັນຮ້ອນຫັ້ນນະ. ແຕ່ມື້ນີ້ເຮົາພັກຢູ່ໃກ້ໆເດ້ ເຮົາກໍອອກມາ ເຮົາກໍເຂົ້າໄປນອນກໍໄດ້ຊິ. ຄັນສະຕາດໄວ ດຽວຊິນັອກກ່ອນເນາະທຸກຄົນ. ໂອ້ ຄຣີມເຂີມມີຄົບ. ກະເປົາ. ໂຊຈຸ. ຍາວເນາະ ເຂົາເຈົ້າຈະປິດທາງເດ້ທຸກຄົນ ປິດທາງເລີຍ ຈົນໜ້າຈະປະມານປິດອັນນີ້ ແລ້ວກໍຈຶ່ງເປີດທາງ ເປີດກະຈະໄປປິດຢູ່ໝ່ອງຕະຫຼາດມືດເນາະ ແລ້ວຜູ້ໃດຈະເລາະປີໃໝ່ຢູ່ເສັ້ນກາງ ຢູ່ເສັ້ນຕະຫຼາດມືດທີ່ວ່າເຂົາຂາຍຂອງຂາຍເຄື່ອງຫັ້ນ ກໍຈະພາກັນຍ່າງໄປ ຍ່າງເຂົ້າໄປ ຄຶກຄັກ ຄຶກຄັກ. ເສື້ອຜ້າສິ້ນນີ້ ໂອ້ຍ ສຸດຍອດທຸກຄົນເລີຍ ມີຄົບ ມີຄົບເລີຍ. ເອົ້າ ຍ່າງມາເລື້ອຍໆ ຮອດເດີ່ນທາດແລ້ວເດ້ທຸກຄົນ. ຢູ່ທາງໜ້ານີ້ ໂອ້ ຈະເປີດບູດຕໍ່ກັນເລີຍ. ກໍບໍ່ເຄີຍຍ່າງເລາະຈຳເດ້ນີ້ ຫຼືວ່າເຄີຍວະ ເພາະວ່າບໍ່ຢາກຈື່ປານໃດເນາະ ມາທຸກປີທຸກຄົນ. ແຕ່ປີກາຍນີ້ຈື່ໄດ້ວ່າບໍ່ໄດ້ມາໂລລາດ ຫຼືວ່າມາວະ ນີ້ເບີໆເນາະ. ໂອ້ຍ ເມົາທຸກຄົນ ມື້ວານນີ້ ຕື່ນມາຄິດວ່າ ໂອ້ ໂລລາດ ບໍ່ແມ່ນເຂົາເຈົ້າປິດບູດກ່ອນລະບໍ? ດີແຕ່ວ່າຍັງບໍ່ປິດ. ດຽວຈະມີງານຢູ່ອັນນັ້ນຕໍ່ທຸກຄົນ. ມື້ວານນີ້ກົບຖ່າຍຄລິບຫັ້ນ ກົບເລີ່ມຢູ່ນີ້ເນາະທຸກຄົນ. ກົບເລີ່ມຕັ້ງແຕ່ນີ້ໄປ ຕອນກົບຖ່າຍ ແລ້ວກໍຂີ່ລົດຈັກໄປ ມໍໄຊເນາະ. ເຂົ້າຊອຍ ເຂົ້າປຸ້ນ ເຂົ້າປຽກ ຖ້ວຍ 40. ເອົາ ກິນເຂົ້າປຸ້ນບໍ່ຫວາ? ມັກເສັ້ນເນາະ ມັກພວກເສັ້ນ. ໄປຍ່າງເລາະອີກກ່ອນ. ຈະມີຂອງກິນສຸກ ຂອງກິນຫຍັງແບບຈະມີຫຼາຍເລີຍທຸກຄົນ. ປອກເປົ້າ ປ້າ ເດ ມາຮອດເດີ່ນທາດແລ້ວເດ. ເດ ໂອ້ ໄປຮອດພຸ້ນນະ ສຸດພຸ້ນ. ອັນນີ້ແມ່ນເດີ່ນທາດຫຼວງທຸກຄົນ. ເດີ່ນທາດຫຼວງກໍຈະມີບູດເນາະ. ມື້ນີ້ທີມງານລູກເຂີຍໄຊມໍກໍຂຶ້ນໂຊຄືກັນເດ້ທຸກຄົນ ແຕ່ບໍ່ໄດ້ໂຊຢູ່ນີ້ເນາະ. ດຽວກອບຊິພາໄປເບິ່ງບູດໃຫຍ່ເລີຍນະທຸກຄົນ. ອໍ ອັນນີ້ກໍເປັນແບບອັນໂຮງອາຫານເນາະ ພຸ້ນນະ. ກິນປີ້ງໄສ້ເອົາຊະ ປີ້ງໝູກໍມີ ເດີ ແຊບຢູ່ເດີ. ໄສ້ກອກ ໄສ້ກອກກັບແຈ່ວບໍ່? ໄສ້ອັນນີ້ຂາຍຈັ່ງໃດ? ມັນມີອັນນ້ອຍອັນໃຫຍ່ ມີແຕ່ເລືອກມາ. ຕອນເທົ່າໃດ? ຕອນ 30. ຕອນໜຶ່ງ ກັບແຈ່ວ ກັບເຂົ້າເອົາ 10 ພັນ. ເຂົ້າໝົດ. ເຂົ້າໝົດຫວາ? ໂອເຄ. ໂອ້ ແຈ່ວໜໍ່ໄມ້ສົ້ມ. ເຂົ້າໝົດມື້ກີ້. ເທົ່າໃດແຈ່ວ? 10 ພັນກີບ. ເດີ ແມ່ນ. ອຸ່ນອີກໄດ້ບໍ່? ຕົວໃດ ຕົວໃດກໍໄດ້ ຕົວນີ້ກໍໄດ້. ອັນນັ້ນ ເບິ່ງ ໂອ້ ໄສ້ກອກທຸກຄົນ. ເອີ ທ່າດຽວກັນຕິ? ແມ່ນ. ໄສ້ກອກເທົ່າໃດ? ສາມຫ້າພັນກໍໄດ້. 20 ພັນທຸກຄົນ ໜຶ່ງດອນເນາະ. ອັນນີ້ຄວາຍຫວາ? ໂດຍ ຕົວ 70 ຕົວນ້ອຍນີ້ 50. ປ້າ ໄສ້ກອກທຸກຄົນ ຄັກໆເລີຍ ຄັກໆກັບໄສ້ ກິນກັບແຈ່ວ ກັບໜໍ່ໄມ້ສົ້ມນີ້ ອື້ຫື ຖືກໃຈ ຫວານຈຽບກົບເລີຍ. ໄກ່ກໍມີ ຕີນກໍມີເດ້ ໄກ່. ໂອ້ໂຫ ທຸກຄົນ ເບິດໄປ 70 ພັນກີບເນາະທຸກຄົນ ປະມານ 100 ບາດແຫຼະ 100 ບາດ ສາມດອນກວ່າທຸກຄົນ 3.5 ນີ້ແຫຼະ ປະມານນີ້ 3.5 ດອນ ໄລ່ເປັນຢູໂຣກໍ 2.7 ທຸກຄົນ. ໄດ້ເລີຍເດ້ ໄປຊື້ເຂົ້າອີກ 10 ພັນກໍຈົບເລີຍເດ້. ກິນໄດ້ຫຼາຍຄາບເລີຍທຸກຄົນ. ນີ້ ໂອ້ ແຈ່ວໜໍ່ໄມ້ສົ້ມສຸດຍອດເລີຍແຫຼະ ໄສ້ອົວກັບໄສ້ຄວາຍປີ້ງ ອື້ຫື ເຂົ້າເບິດເນາະ. ກົບຊິໄປຊື້ຢູ່ພຸ້ນເຂົ້າ ໄປຊື້ຢູ່ທາງພຸ້ນນະ ຢູ່ລະແວກນີ້ເຂົ້າເບິດ. ໂອ້ ຫຼາຍເລີຍ. ສົ້ມກໍມີ. ມີແຕ່ອັນຄັກໆ ທຸກຄົນ. ເສັ້ນນີ້ຈະປິດເນາະ ແລ້ວຄົນກໍຈະໄປເຂົ້າເສັ້ນພຸ້ນເບິດ. ໂອ້ໂຫ ຕຳບັກຫຸ່ງກໍມີ. ໂອ້ ມີແຕ່ອັນຢາກກິນເວີຍ ມີແຕ່ອັນຢາກກິນ. ຕອນນີ້ຮ້ອນເນາະ ຍ່າງອອກມາແປັບດຽວ. ໂອ້ ບາງຄົນຕັ້ງວົງກິນເບຍເລີຍເດ້ທຸກຄົນ. ສະຕາດໄວເນາະ ສະຕາດໄວນີ້ມັນໄດ້ຢູ່ ແຕ່ມັນຊິນັອກກ່ອນ. ກົບຫັ້ນສະຕາດຄ່ຳເອົາ ເພາະວ່າແລ້ວປີໃໝ່ນະ ຫຼິ້ນບຸນແລ້ວທຸກຄົນ ກັບຫ້ອງອາບນ້ຳໄປຮ້ານເບຍຕໍ່ໄດ໋. ນີ້ເປັນແບບຄົນລາວເນາະ ອາບນ້ຳແລ້ວໄປຕໍ່ອີກ ໄປຕໍ່ຈົນເດິກພຸ້ນນະ. ອັນນີ້ເປັນໄວລຸ້ນທຸກຄົນ ລຸ້ນຄົນອາວຸໂສ ຄົນແບບຜູ້ໃຫຍ່ຂຶ້ນມາກະ ເຂົາຈະສະຕາດໄວ ຕອນແລງກິນຮອດ 8 9 ໂມງກະພັກເດ້. ແຕ່ຄັນເຮົາກິນສະຕາດພ້ອມເຂົານີ້ ເຮົາຢູ່ເຖິງເດິກບໍ່ໄຫວເດ້. ຈີປາເຕ້ ໃກ້ຊິປິດແລ້ວຕິບັດນີ້ ພາກັນເລ ແວ່ນຕາ. ເພາະວ່ານ້ອງຮັກກົບກໍຍັງບໍ່ພາກັນຕື່ນເນາະທຸກຄົນ ເພາະວ່າແຕ່ລະປີຫັ້ນ ບາງປີຫັ້ນ ພວກເຮົາບໍ່ໄດ້ນອນແລ້ວ ພວກເຮົາມາເລີຍເດ້. ພວກເຮົາເປັນທີມ No Sleep ເນາະ ຕອນນັ້ນ ຜູ້ໃດເບິ່ງໄລຟ໌ສົດຕອນກົບເຮັດ YouTube ໃໝ່ໆ ກໍຈະເຫັນແຫຼະ. ເອົາຮົ່ມລະໄຄນະ ເຢັນນະທຸກຄົນ. ຕອນນີ້ເຫື່ອອອກ ຮ້ອນເນາະ ຄຶກຄັກ ໂອ້ ຄຶກຄັກແຮງເດ້. ຕ້ອງມາທຸກຄົນ ຜູ້ໃດບໍ່ເຄີຍມາຫຼວງພະບາງຊ່ວງປີໃໝ່ລາວ ມັນຮ້ອນແຫຼະ ມັນຮ້ອນ ແຕ່ກະດົນໆເທື່ອເດ້ທຸກຄົນ ແລ້ວກະຫົດນ້ຳເອົາເນາະ ດຽວກະເຢັນ. ໜັງຍຳໄສ້ອົ່ວໄຂ່ແຜ່ນ ໂອ້ໂຫ ກົບຍັງບໍ່ກ້າກິນເຜັດປານໃດ. ໂອ້ຍ ເວົ້າມາຢາກເນາະ ຫິວເຂົ້າເດ້ຕອນນີ້. ເວລາຍ່າງກາຍບູດເນາະ ສຽງເພງກໍຈະຕີກັນປະມານນີ້ແຫຼະທຸກຄົນ. ພຸ້ນນະ ຕີກັນບໍ່ຊົ່ວ ຟິວບຸນຊ່ວງເຮືອຢູ່ວຽງເລີຍເນາະ. ກົບກໍຈະໄດ້ເວົ້າດັງໆເລີຍ ພຸ້ນນະ ສຽງແບບສຽງເພງດັງກະຫຶ່ມເລີຍ. ພວກແຟັບສະບູອາບອີ່ຫຍັງກໍລົດເດ້ທຸກຄົນ. ຄົນມາແຕ່ຕ່າງເມືອງຕ່າງແຂວງກໍຊື້ກັບເດ້ ເພາະວ່າຫຼວງພະບາງນີ້ເປັນຕົວເມືອງເນາະ ຕົວເມືອງຂອງແຂວງຫຼວງພະບາງ ແລ້ວຄົນຢູ່ເມືອງໃກ້ໆນີ້ເຂົາກໍມາທ່ຽວເດ້ ຕັ້ງໃຈມາໂລະລາດເດ້ທຸກຄົນ. ເດັກນ້ອຍກໍຫຼັບ. ທີ່ດີຢູ່ຄຽງຂ້າງທ່ານ ການລົງທຶນແບບຍືນຍົງ. ກົບກັບມາຮອດນ້ຳພຸແລ້ວທຸກຄົນ. ເບິ່ງບູດ ບູດຖ່າຍຮູບເຕັມເລີຍ. ໂອ້ ຄຶກຄັກ ຄຶກຄັກ ມ່ວນໆ. ຖືລູກຊີ້ນ ຂະໜົມຄົກ ໂອ້ ຫຼາຍ ຫຼາຍເລີຍ. ປົກກະຕິຈະມີແບບອັນນັ້ນໄດ໋ ຕາມນີ້ນະ ຈະມີໂຕແມງໄມ້ ໂຕສັດ ໂຕຫຍັງໄດ໋ທຸກຄົນ. ແບບຟິວເຂົາເຈົ້າເອົາມາແຕ່ຕະຫຼາດເຊົ້າເນາະ ມາຂາຍນະ. ແຕ່ອັນນັ້ນໜ້າຈະເຂົາເຈົ້າກັບແຕ່ເຊົ້າພຸ້ນແຫຼະ. ຄົນມາຂາຍນີ້ກໍມາແຕ່ຝັ່ງພຸ້ນເດ້ ເພາະວ່າອັນນີ້ຈະເປັນນ້ຳຂອງເນາະ ໄຫຼລົງນ້ຳຂອງ ແລ້ວເຂົາຂີ່ເຮືອຂ້າມມາ ມາຂາຍເຄື່ອງແລ້ວກໍກັບ. ຝັ່ງຊຽງແມນເນາະ ຝັ່ງພຸ້ນຈະເປັນອີກເມືອງໜຶ່ງ ເມືອງຈອມເພັດ. ອັນນີ້ເມືອງນະຄອນຫຼວງພະບາງທຸກຄົນ. ເລາະໄປນີ້ສຸດຕະຫຼາດມືດ ແລ້ວກໍຍັງມີໄປຂວາອີກໄດ໋ທຸກຄົນ. ໂອ້ ຄັກໆ ລະນາດອີ່ຫຍັງ ດົນຕີລາວຄັກ. ເປີດເພງຢູ່ໂທລະໂຄ່ງອີກແລ້ວທຸກຄົນ. ເດ້ ພວກນ້ຳເຜິ້ງອີ່ຫຍັງ ເຄື່ອງ ຄຶກຄັກນະ. ບາງຄົນກໍກັບແລ້ວເດ້. ອັນນີ້ໜ້າຈະຂ້າມມາແຕ່ຝັ່ງພຸ້ນ ພຸ້ນ. ອັນນີ້ກໍເລາະເຂົ້າໄປສຸດພຸ້ນອີກເດ້. ອັນນີ້ຈະເປັນຮ້ານອາຫານເນາະ ຮ້ານອາຫານ. ຕະຫຼາດມືດກໍເລາະໄປຍາວພຸ້ນເດ້ທຸກຄົນ. ໂຊນຕະຫຼາດກາງຄືນກໍເປີດເລີຍເນາະ. ເດີນທ່ຽວໄປນີ້ໄດ້ເລີຍ. ກໍຈັກໜ້ອຍເຂົາເຈົ້າກໍເປີດເນາະ ທາງລະແວກນີ້ ແລ້ວເຂົາຈະກັນຕົວນີ້. ອັນນີ້ຈະເຂົ້າໄປຫຼິ້ນເສັ້ນກາງ. ໂອ້ ເປີດຮອດພຸ້ນເນາະ. ແຂນ ບ່ວງ ທູ ເຄື່ອງສານຕ່າງໆ ຕິບເຂົ້າອີ່ຫຍັງ. ພໍດີເຈີອ້າຍເພິ່ນ ເພິ່ນເຄີຍເບິ່ງຄລິບກົບ ເພິ່ນວ່າ ເພິ່ນທັກ ພີ່ຫວັນໃຊ່ໄໝຄັບ? ຄັບ. ພີ່ຫວັນ ແລ້ວກໍພີ່ກ້ຽງ ອັນນີ້ຢູ່ພູເກັດ. ຢູ່ພູເກັດ. ໂອ້ ດີໃຈ ດຽວພາທ່ຽວ ດຽວພາທ່ຽວ. ໂອເຄຄັບ ຂອບຄຸນຄັບ ຂອບຄຸນຄັບ. ໂອເຄຄັບ ຄັບ ດຽວຜົມທັກຫາ. ໄດ້ ໄດ້ ໄດ້. ໂອເຄ ພີ່ທັກມາແລ້ວຍັງ? ໃຊ່ຄັບ. ໂອເຄຄັບ. ໃຊ່ໄໝ? ເຫັນ ພີ່ຫວັນໃຊ່ໄໝ? ໃຊ່ໄໝ? ພີ່ກ້ຽງຄັບ. ພີ່ກ້ຽງ ໂອເຄຄັບ ໂອເຄຄັບ ຂອບຄຸນຄັບ ຍິນດີທີ່ໄດ້ຮູ້ຈັກ. ໂຊກດີຄັບ ໂຊກດີປີໃໝ່. ແລ້ວກໍເຟຣນລີດີທຸກຄົນ ລາວທັກກົບເນາະ ລາວຍ່າງມາ ແລ້ວກໍ ອ້າວ ນີ້ໄງ ຢູທູບເບີດັງຂອງລາວ ແລ້ວກໍຈື່ຮອດອັນ ຊື່ອະໄລນະ KP9 K9P ອະໄລສັກຢ່າງ. ໂອ້ ລາວເຟຣນລີເນາະ ນີ້ແຫຼະ ລາວໄທທຸກຄົນ. ແລ້ວກໍເຫັນວ່າກົບໄປທ່ຽວຢູໂຣບ ກໍດີໃຈ ດີໃຈ ເຫັນຄົນຈັ່ງຊີ້ທັກທາຍ. ເສຍດາຍວ່າຍັງບໍ່ທັນກິນເບຍເນາະ ຊັ້ນລະຕຳເບຍມ່ວນ. ຊື້ເຂົ້າກ່ອນບັດນີ້ 10 ພັນ. ມາກິນເຂົ້າເດີທຸກຄົນ. ອໍ ປີ້ງໄສ້ ລືມບອກລາວຊອຍໃຫ້ ປີ້ງງົວທຸກຄົນ. ອັນນີ້ເຂົາຕົ້ມກ່ອນແລ້ວເນາະ ມາປີ້ງໃຫ້ມັນຫອມ. ມາ ຄັກໆ ເຂົ້າເຊົ້າເຂົ້າສວຍ ກິນໄດ້ຫຼາຍຄາບ. ວ່າຊິກິນຢູ່ໃນຫ້ອງນະ ມັນເຢັນ ແຕ່ວ່າມັນຮ້ອນ ມັນຊິຂິວ ມັນເຢັນແຕ່ມັນຊິຂິວນະ. ກິນຄັບຫອມ ແຈ່ວໝາກເຜັດ. ຂອບຄຸນ ໄສ້ອົ່ວ ໄສ້ອົ່ວງົວ ຊອສເຊດ. ວ້າວ ທຸກຄົນ ປົກກະຕິກົບມັກກິນອາຫານລາວເນາະ ແບບເຮົາບໍ່ໄດ້ກິນດົນ. ແກງໜໍ່ໄມ້ສົ້ມ ມີມະເຂືອ ກິນກັບປີ້ງປາເນາະ ພີ່ນ້ອງ. ແກງໜໍ່ໄມ້ສົ້ມ. ມີຄວາມສຸກ. ແຊບທຸກຄົນ. ອັນນີ້ເຊົ້າສວຍແລງ ຫຼັງຈາກປີໃໝ່ແລ້ວ ໄປຫຼິ້ນນ້ຳ ຫຼືອີ່ຫຍັງ ກັບມາຫ້ອງກິນຕໍ່. ເອົ້າ ທຸກຄົນ ຄລິບນີ້ກົບຈະພາທຸກຄົນມາໂລະລາດນະ ຈະພະຍາຍາມອັບເດດໃຫ້ໄວທີ່ສຸດ. ຖ້າທຸກຄົນມັກຄລິບນີ້ ກົດໄລ ກົດແຊ ກົດຕິດຕາມ ທີ່ສຳຄັນຫ້າມສະກິບໂຄສະນາ. ບັດນີ້ຂອງກິນ 100 ບາດ ອັນນີ້ 15 ພັນ. ເປັນ 85,000 ເນາະ. ດຽວກົບຊິຂຶ້ນເງິນໃຫ້ທຸກຄົນເບິ່ງ ຖືກຫຼືແພງ ລອງຄອມເມັນມາເບິ່ງທຸກຄົນ. ກໍວ່າຖືກລະ ໄປຢູໂຣບມາ ກັບມາລາວ ອາຫານຖືກເບິດ. ມັນຍັງມີໂຕຖືກກວ່ານີ້ອີກ ດຽວມື້ໜ້າກໍຊິພາໄປ. ອາຫານຂອງກິນສຸກ ຢ່າງລະ 15,000 ໄດ້ຫຼາຍອີກ. ດຽວຊິພາໄປເນາະ. ອັນນີ້ເຂົ້າ 15,000 ໜ້າຈະເຄິ່ງໂລ ຫຼາຍແລ້ວ. ເຈີກັນຄລິບໜ້າທຸກຄົນ ບາຍບາຍ ສະບາຍດີປີໃໝ່ເດີທຸກຄົນ Happy Lao New Year.